ཡ་ཇུ་ལེ་ཀ་ས་ཇུ། ད་ཏེ་ནེ་དེ་རིང་ཡང་མདང་ང་ཏང་ཏེ་ནེ་བར་དོའི་འཛིན་གྲྭའི་འཕྲོས་པོ་ང་ཏང་ཐུགས་ཏེ་ན་ཡང་ཞུ་ཅེས་སི་བརྩོན་འགྲུས་ཅོ་ཨིན། འོ་ད་མདང་ཏེ་ནེ་ང་ཏང་ད་འབྱུང་བ་ལྔ་ཏེ་ནེ་ཐིམ་ཤེས་སི་ད་མཇུག་ཙོགས་པོ་ན་ཧ་ལ་ད་ཏེ་སང་ཡོག་མ་བོ་ལུས་ཁན་བོ་ཅི་ནོག་ཟེར་ན། དཔེར་ན་མདང་ང་ཏང་ལྟོས་ཞུས། ང་ཏང་ནང་འབྱུང་བ་རགས་པ་ཤ་ཁྲག་དྲོད་དབུགས་རྣམ་ཤེས་པོ་ཧ་ལ་ལེ། འོ་ཏེ་འབྱུང་བ་ལྔ་བོ་འོ་ད་ཏེ་ནེ་ང་ཏང་དག་ས་ཏེ་ལྔ་ཀ་བོ་ཏེ་ནེ་ང་ཏང་ལུས་ལ་གནས་པའི་ཏེ་ནེ་ཕྲ་བའི་རྣམ་ཤེས་ཤིག་ཡོད་ཀྱག་པ་ལེ། འོ་ཏེ་ཕྲ་བའི་རྣམ་ཤེས་ཧ་ལ་ལེ། ཕྲ་བའི་རྣམ་ཤེས་ཟེར་ན་ཏེ་ནེ་མ་ཕྲ་མོ་ཏེ་ནེ་ང་ཏང་རྣམ་པར་ཤེས་པ། Subtle consciousness ཞུ་བ་ནོག་པ། འོ་ཏེ་ཕྲ་བའི་རྣམ་ཤེས་ད་ཨི་ཟོ་ཞུ་ན་ང་ཏང་དབུགས་ཞུ་ནའང་འགྲིག་པ་ད་ཧ་ལ་ལེ། ཨིན་ནའང་ཡང་ང་ཏང་ད་ཆོས་ལུགས་མང་པོ་ཞིག་གི་ཨཱཏྨ་ཟེར་ཁན་ཞིག་དང་ཏེ་ཟུག་ང་ཏང་ཞུ་བ་མི་རུ་བ་ད་འོ་ད་ནང་པའི་ནང་ང་ཏེ་ནེ་འོ་ཏེ་ཨཱཏྨ་ཟེར་ཁན་བོ་ང་ཏང་ཁ་ལེན་ན་མཛད་ད་མེད་ཀྱག། ང་ཏང་ཏེ་ནེ་རྣམ་པར་ཤེས་པ་རྣམ་ཤེས་ཟེར་ཁན་བོ་ང་ཏང་ནང་པ་སངས་རྒྱས་པའི་ནང་ང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ང་ཏང་རྣམ་པར་ཤེས་པ་ཞུ་ཁན་ཞིག་ཡོད་ཀྱག་ཧ་ལ་ཀ་བ་ཀོན་ཤེས་ནེས་ཟེར་ནོག་ཧ་ལ། ད་ཏེ་བོའི་ང་ཏང་རགས་པ་དང་ཕྲ་བ་ཟེར་ཏེ་ཏེ་ནེ་བདེན་པའི་མ་ནེ་ང་ཏང་ཅིག་ཅིག་མ་ནེ་པ་འགྲོ་འགྲོ་བ། ཀ་བོ་ང་ཏང་ཙ་པིག་ངོས་འཛིན་ཉན་ཅེས་ཅན་ཅིག་དང་ཅིག་ཅིག་མ་ཕྲ་མོ་ཡོད་ཀྱག། འོ་ད་འོ་ཏེ་ཐོ་རེ་ང་ཏང་དག་ས་ང་ཏང་ཤ་ཁྲག་དྲོད་དབུགས་ཀུན་ང་ཏང་ཅི་ནོག་ཟེར་ན་བདེན་པའི་ཏེ་འོ་ཙ་པིག་རགས་པ་ཙོགས་ཟེར་ནོག་ལེ། རགས་པ་ཟེར་ན་ཀ་ཏོ་མ་ནེ་ང་ཏང་ལག་པ་ཐུག་ཉན་ཅེས་ཏེ་ནེ་ང་ཏང་ཕི་ཟི་ཀ་ལི་ཞུ་ཡ་ནོག་ཧ་ལ་ལེ། ད་ཕྲ་བའི་རྣམ་ཤེས་པོ་ཟེར་ན་མ་ཕྲ་མོ་ཨིན་ཀྱག། ཀ་བོ་ང་ཏང་ཏེ་ནེ་ལག་པ་མ་ནེ་ཐུག་མི་ཉན་ཅེས། ཏེ་བོ་ཏེ་ནེ་ཕྲ་བའི་རྣམ་ཤེས་ཟེར་ནོག། ཀ་བོ་ཏེ་ནེ་ང་ཏང་སབ་ཊལ་ཀོན་ཤེས་ནེས་ཞུས་ཏེ། འོ་ད་འོ་ཏེ་རྣམ་ཤེས་ཧ་ལ། རྣམ་ཤེས་ཏེ་ནེ་ནང་ངི་འབྱུང་བ་ལྔ་ཀ་བོ་འབྱུང་བ་ལྔ་ཡོད་ཀྱག། འོ་ཏེ་དང་འོ་ཏེ་ནང་ཐིམ་པ་ཏེ་ནེ་མ་ནེ་ང་ཏང་ཐིམ་ས་ཅིག་ནང་འོ་ཐིམ་པ་ཅིག་ནང་མཉམ་པོ་ད་ཧ་ལ་ཐིམ་ས་ཅིག་ནང་ད་ཅིག་ག་ཅིག་མཉམ་པོ་ཐིམ་ཤོག་པ་ལེ། ཕི་ལོག་གི་ཏེ་ནེ་ང་ཏང་རགས་པ་བ་དང་ནང་གི་ཏེ་ནེ་རྣམ་ཤེས་ཕྲ་མོ་གཉིས་ཀ་ད་ཐིམ་ཟ་ནེ་ཏེ་ནེ་ང་ཏང་འོ་ཏེ་དུས་ལ་ང་ཏང་གཟུགས་ཟེར་ན་ང་ཏང་གཟུགས་པོའི་ནང་གནས་ཁན་ནི་ཏེ་ནེ་རླུང་ལྔ་ཡོད་ཞུ་བ་ནོག། ད་ཏེ་བོ་ང་ཏང་མཁྱེན་དགོས་ཤེས་ཡོད་ཀྱག་ཧ་ལ་ལེ། རླུང་ལྔ་ཀ་རླུང་པོ་ལྔ་ང་ཏང་མཉམ་དུ་འགྲུལ་ལ་ནོག། ཀ་བོ་གོ་མ་ད་རེ་ང་ཏང་ཕ་མའི་ཁུ་ཁྲག་ཟ་ནེ་གྲུབ་ཟ་ནེ་ཏེ་རླུང་ལྔ་བོ་ང་ཏང་ཅི་ག་ཅོ་ཡོད་ཀྱག། ད་ཏེ་རླུང་པོ་ལྔ་བོ་མཉམ་དུ་ཡོད་ཟ་ནེ་ཅི་ཡོད་ཀྱག་ཟེར་ན་ཅིག་ཅིག་ཏེ་ནེ་ང་ཏེ་གཟུགས་པོའི་ནང་ང་འདེགས་བྱེད་ཀྱི་རླུང་ཟེར་ནོག། འདེགས་བྱེད་ཀྱི་རླུང་ཞུ་ཁན་བོ་ང་ཏང་རོགས་ཅོ་ཁན་ང་ཏང་འདེགས་བྱེད་ཀྱི་རླུང་རླུང་པོ་ཞིག་ཨིན་ནོག་ཧ་ལ། འདེགས་བྱེད་ཀྱི་རླུང་། རླུང་ཟེར་ན་རླུང་པོ་ཁོ་རང་ཟེར་ནོག། ཏོ་ང་ཏང་ཞུ་ཅེས་མེད་ན་ང་ཏང་རླུང་ང་ས་ཆུ་མེ་རླུང་ཟེར་ཏེ་རླུང་ང་ན་བརྟེན་ཏེ་ཡོང་ང་ནོག་པ། ཡོད་པ་སང་ཏེ་བོའི་བྱས་ཏེ་ཏེ་ནེ་ང་ཏང་ཏེ་བོ་དག་ས་ང་ཏང་ཨིན་ཇི་གུན་ནི་ན་ཏེ་ནེ་སཔ་པོར་ཊིང་ཝིནཌ་ཟེར་ཏེ་ང་ཏང་སཔ་པོར་ཊ་ཅོ་ཁན་ང་ཏང་རོགས་ཅོ་ཁན་ནི་རླུང་ཅིག་ཡོད་ཀྱག། འོ་ཏེ་གཉིས་པ་བོ་ཏེ་ནེ་མདངས་སྐྱེད་པའི་རླུང་ཟེར་ནོག། མདངས་སྐྱེད་ཟེར་ན་ང་ཏང་ད་ཨི་ཟོ་ཞུ་ན་མདངས་ཟེར་ཅེས་དོན་དག་པོ་ང་ཏང་པད་ཏེ་ནེ་གཟུགས་པོ་པད་མདངས་པོ་མདངས་ཤན་ཅོ་ཅེས་དང་ཏེ་ནེ་ང་ཏང་ད་ཁམས་དང་ཏེ་ཚང་མ་མ་ནེ་གཟུགས་པོའི་ཤའི་མདོག་དང་ཧ་ལ་ཏེ་ནེ་གཟུགས་པོ་སྐྱེད་ཟ་ནེ་པད་ཆེན་མོ་དང་ཏེ་ནེ་པད་ང་ཏང་མདངས་ཤན་ཟེར་ཅེས་མེད་ན་འོ་ད་ཨི་ཟོ་ཨིན་ཇི་གུན་ནི་ཨིང་ལིཤ་གུན་ནི་ན་ཏེ་ཀམ་པི་ལེག་ཤན་ཟེར་ཏེ་ཧ་ལ་ཀམ་པི་ལེག་ཤན་ཝིནཌ་ཟེར་ཏེ་འོ་ད་འོ་ཏེ་ང་ཏང་མདངས་སྐྱེད་ཅུག་གོད་ཀྱག་ཧ་ལ་ལེ། འོ་ཏེ་གཉིས་པའོ་མདངས་སྐྱེད་པའི་རླུང་ཟེར་ནོག། ཏེ་ནེ་གསུམ་པའོ་ང་ཏང་མདངས་སྙིང་བཅད་པའི་རླུང་ཟེར་ནོག། མདངས་སྙིང་ཧ་ལ་ལེ། འོ་ཏེ་ཏེ་མདངས་སྤང་པ་བཙགས་ཏེ་བཙགས་ཏེ་ང་ཏང་རི་ཕའིན་ཅེས་ཏེ་མ་རི་ཕའི་ནིང་ཨོའིལ་ཟེར་ཏེ་ཙོགས་ལ་པད་ཨ་བཙོག་པོ་ཚང་མ་བཙགས་ཏེ་བཙགས་ཏེ་བཙགས་ཏེ་འོ་ཏེ་རི་ཕའི་འོ་ཏེ་ཚང་མ་བཙགས་ཀ་ང་ཏེ་གཟུགས་པོའི་ནང་ཅི་ལ་ཞིག་ཅོས་ན་ཏེ་ངན་པ་ཚང་མ་ཏེ་ནེ་སེལ་ཁན་ནི་རླུང་ཅིག་ཡོད་ཀྱག། ཏེ་བོ་ཏེ་ནེ་ང་ཏང་མདངས་སྙིང་བཅད་པའི་རླུང་ཞུ་བ་ནོག། ཏེ་ནེ་བཞི་པའོ་ང་ཏང་སྨིན་པའི་མེ་རླུང་ཟེར་ན་ཡ་ང་ཏང་མེ་རླུང་ཞུ་བ་ནོག། སྨིན་ཟེར་ན་ང་ཏང་གཟུགས་པོའི་ནང་ཏེ་ནེ་ཤ་ཁྲག་ད་ང་ཏང་ཅི་དོན་ཏང་ཅིག་དོན་ནེ་འགྲོ་ཡ་ང་ཏང་ཅི་ཞིག་མཛད་དེ་ནང་ད་ཏེ་རླུང་པས་ཏེ་ནེ་ང་ཏང་ཏེ་ཚང་མ་འཇུ་བཅུག་སྟེ་སྨིན་བཅུག་ཁན་ནི་རླུང་ཅིག་ཡོད་ཀྱག། ཏེ་ནེ་མཇུག་མ་བོའི་ཀ་ཏེ་ནེ་ང་ཏང་ལྔ་པའོ་ཏེ་ནེ་བསྐལ་པ་ལས་ཀྱི་རླུང་ཟེར་ཏེ་འོ་ཟོ་བར་ད་བསྐལ་པ་ལས་ཀྱི་རླུང་ཞུ་ཁན་བོ་འོ་ད་ང་ཏང་འཁོར་བ་ཐོག་མ་མེད་ད་ནེ་ཕར་ལ་ང་ཏང་དང་མཉམ་དུ་འོ་ཏེ་བསྐལ་པ་ལས་ཀྱི་རླུང་ཞུ་ཁན་བོ་ཏེ་ནེ་མཉམ་དུ་ཡོད་མོལ་ལོག། འོ་ཏེ་རླུང་ཚང་ཀ་ཏེ་ནེ་ང་ཏང་ད་གཅིག་ན་གཅིག་ཡ་འདུས་ཤིག་ཡོད་པ་ལེ་ཧ་ལ། འོ་ཏེ་འདུས་སིན་འདུས་སིན་ཏེ་རླུང་གུན་ནང་ཏེ་ནེ་བིང་ཨིན་བིང་ཨིན་ཆ་ནོག་ང་ཏང་གཟུགས་པོའི་ནང་ཁུག་ནེ། དཔེར་ན་འོ་ཏེ་རླུང་གུན་ཕི་ལོག་ག་བིང་ཧ་ལ། ང་ཏིའི་གཟུགས་པོའི་ནང་ནེ་གཟུགས་པོའི་ནང་ནས་ཏེ་ཡོང་དུ་ཀྱག་པ་ཏེའོ་ཏེ་ནེ་ཕི་ལོག་ག་བིང་ངི་དུས་ཧ་ལ་ལེ། ཏེ་ནེ་ང་ཏིའི་གཟུགས་པོའི་ནང་ཁུག་གི་རྩ་ཕྲན་ཟེར་ཏེ་རྩ་མང་པོ་ཞིག་ཡོད་ཀྱག་ཧ་ལ་ལེ། ང་ཏང་རྩ་གཟུགས་པོའི་ནང་རྩ་ཡོང་ཅེས་མ་ན་ལེ། འོ་ཏེ་རྩ་ཙོགས་པོ་ཏེ་ནེ་ང་ཏང་ཙམ་ཡོད་ཀྱག་ཟེར་ན་72,000 ཙོགས་ཤིག་ཡོང་ང་ནོག་མོལ་ལ་ནོག་ད་ང་ཏང་ལེ། ད་བདེན་པའི་ཏེ་ནེ་འོ་ཏེ་འོ་ལ་ཏེ་ནེ་ང་ཏང་འོ་ཏེ་ཀ་བ་ང་ཏང་འོ་ཏེ་རྩ་གུན་ལ་ད་ཁ་ཅིག་གི་དག་ས་ང་ཏང་ཏེ་ཞུ་ཅེན་པ་ལེ་ང་ཏང་ཅི་ཞུ་ཆོག་ད། ཝེན་ནང་ཨར་ཊི་རི་ཟེར་ད་དག་ས་ང་ཏང་ཚན་རིག་པ་ནི་ཏུག་ཤིག་ཞུ་བ་ནོག། སྐྱོད་པ་འོ་ཏེ་རྩ་ཕྲན་72,000 པོ་པེ་ན་ཏེ་དག་སའི་རླུང་ཧ་ལ་ལེ་ཀ་བོ་ང་ཏང་འདེགས་བྱེད་ཀྱི་རླུང་ཏེ་ནེ་མདངས་སྐྱེད་པའི་རླུང་ཏེ་ནེ་མདངས་སྙིགས་བྱེད་པའི་རླུང་དང་ཏེ་ནེ་སྨིན་པའི་མེ་རླུང་ཏེ་ནེ་བསྐལ་པ་ལས་ཀྱི་རླུང་ལྔ་ཀ་ཏེ་ནེ་ང་ཏང་ཏེ་ནང་རྒྱུག་ག་ནོག་ཧ་ལ་ལེ། རྒྱུག་ག་ཅིག་ན་ད་མཇུག་མའི་ཀ་ཅིག་ན་ཅིག་ཅིག་ན་ཅིག་བིང་ཡིན་བིང་ཡིན་བིང་ཡིན་ཆ་ཅིག་ན་ཏེ་ནེ་མཇུག་མ་བོའི་ཀ་ཅི་ཆེད་ཀྱག་ཟེར་ན་འོ་ཏེའོ་འོ་ཏེ་ཚང་མ་72,000 ཏེ་ཡང་ནེ་ཏེ་རླུང་གུན་འོ་ཏེ་ང་ཏང་རྩེ་གཟུགས་པོ་ཡ་མ་ནེ་རྐང་མཐིལ་ནེ་བཏང་སྟེ་མགོ་བར་དུ་ནས་ཀ་ནེ་རྩ་ཧ་ལ་ལེ། ཏེ་ནེ་ང་ཏང་72,000་ཏེ་ནེ་ཙོགས་པོ་ཡང་ནེ་ཏེ་བིང་ཡ་ཅིག་ནང་མཇུག་མ་བོའི་ཀ་ཏེ་ནེ་ང་ཏང་ཅི་ཟེར་ནོག་ང་ཏང་ཁྲག་པོ་ཚང་མ་ཧྲིལ་ང་ཏང་འདུས་ས་ཙོགས་སོང་སྟེ་ན་སྲོག་གི་རྩེ་ན་ང་ཏང་འདུས་ཆེད་ཀྱག། སྲོག་གི་རྩ་ཧ་ལ་སྲོག་རྩ་ཟེར་ཅེས་མེད་ན། ཏེ་བོ་ང་ཏང་དག་ས་ཨ་བ་དྷུ་ཏི་ཞུས་ཏེ་དག་ས་ལེགས་སྦྱར་གུན་ནི་སྐད་དེ་ན་ཨ་བ་དྷུ་ཏི་ཡང་ཞུས་ཏེ་རླུང་ཨ་བ་དྷུ་ཏི་ཟེར་ཏེ་ཧ་ལ་ལེ། ཡ་ཏེ་བོ་ང་ཏང་ན་དི་ཡང་ཞུ་ནོག། ན་དི་ཟེར་ཏེ་ང་ཏང་ཁྲག་གི་རྩ་བོ། ཡང་ཨིང་ལིཤ་གུན་ན་ཏེ་བོ་སེན་ཊྲལ་ཅེ་ནལ་ཞུས་ཏེ་སེན་ཊྲལ་ཅེ་ནལ་ཏེ་བོ་ན་སིལ་འདུས་སེད་ཀྱག་ཧ་ལ་ལེ། ད་ཏེ་འོ་ཏེ་འདུས་སེ་དུས་ལ་ད་ཏེ་སྟིང་ནེ་དང་པོ་ང་ཏང་ཅི་ཆེད་ཀྱག་ཟེར་ན། ནང་ངི་ཤའི་ཁམས་ཟེར་ནོག་པ་ལེ། ང་ཏང་ཤ་ཡོད་ཀྱག་པ་གཟུགས་པོའི་ཀ་ཤ་ཡོད་ཀྱག་པ། ཏེ་ཤའི་ཁམས་ཙོགས་པོ་ཏེ་ནེ་ཕི་ལོག་གི་སའི་ཁམས་ཟེར་ན་ཐིམ་སེད་ཀྱག་ལེ། ཤ་ཁམས་པོ་སའི་ཁམས་ཟེར་ན་ཐིམ་ས་ཅིག་ནང་། འོ་ཏེ་ཐིམ་སེ་སྐབས་ལ་དག་ས་འདེགས་བྱེད་ཀྱི་རླུང་ཟེར་ཏེ་ད་རེས་ང་ཏང་རླུང་དང་པོ་ཞིག་མེད་ད་འདེགས་ཅོ་ཀ་ནེ་འདེགས་བྱེད་ཀྱི་རླུང་ཟེར་ན་ཀ་ཏོ་ང་ཏང་ཅི་ཞུ་ཀྱག་སཔོར་ཊ་ཅོ་ཀ་ནེ་རླུང་ང་ཏང་རོགས་ཅོ་ཀ་ནེ་ཏེ་འདེགས་བྱེད་ཀྱི་རླུང་བོ་ཅི་ཅོ་ཟེར་ན་ཕི་ལོག་ག་བིང་ཡིད་ཀྱག། རང་བཞིན་ནི་ཏེ་འགྲོ་ཧ་ལ། ཏེ་རྟགས་སུ་ང་ཏང་ཅི་ཆེད་ཀྱག་ཏེ་བིང་ཡ་ཅིག་ནང་ཏེ་བོའི་རྟགས་ལ་ཏེ་ནེ་ང་ཏང་པད་གཟུགས་པོ་ལྕི་འདྲེ་ཧ་ལ་པད་ཐག་མི་ཐག་ཀན། ཏེ་ནེ་མགོ་ཚང་མ་ཐག་ག་མེད་ཀྱག། ཏེ་མ་ཚད་པའི་ཏེ་ནེ་ང་ཏང་རྐང་པ་དང་ལག་པ་ཚང་མའང་ཏེ་ནེ་ང་ཏང་སྟག་པ་ཐུབ་པ་མེད་ཀྱག་ཧ་ལ་ལེ། འོ་ཏེ་སྟག་མ་ཐུབ་པ་ཅིག་ནང་ཏེ་ནེ་རང་ང་ད་ཏེ་དུས་སུ་ཏེ་ནེ་ང་ཏང་ང་ཅི་ཡོང་ཀྱག་ཟེར་ན་ད་སྣང་བ་ཞིག་ཙོགས་ཤིག་ཤར་ཆོག་པ་ལེ། ཅི་ཤར་རེད་ཀྱག་ཟེར་ན་བྲག་གཉིས་སའི་བར་ལ་ནན་ཁན་ཙོགས། ཡང་ང་ཏང་སའི་དོང་ངི་ནང་ང་ཏེ་ནེ་ང་ཏང་བུད་ཁན་ཙོགས་སེ་ཏེ་ནེ་སྣང་བ་ཞིག་ཡོང་བ་ཀྱག་ད་ཏེ་ཧ་ལ་ལེ། འོ་ད་ཏེ་དུས་སུ་ང་ཏི་ནང་ཁུག་གི་རྟགས་པོ་ད་ང་ཏང་སེམས་མི་ནང་ལོགས་ཀྱི་རྟགས་སུ་ཏེ་ནེ་ད་རེས་འོད་གསལ་ཞིག་ཡོད་ཀྱག་པ། ང་ཏང་བདེན་པའི་འོ་ཏེ་འོད་གསལ་ལི་སྣང་བ་ཚང་མ་ཧ་ལ་ཅིག་ང་ཏང་སྣང་བ་ཙོགས་ཤིག་ཡོད་ཀྱག་པ། ཏེ་སྣང་བ་ཚང་མ་ཏེ་ནེ་ཅི་ཅོད་ཀྱག་ཟེར་ན། དུད་པ་ཁྱབ་ཁན་ཅིག་ཙོགས་ཤིག་ལེ། དུད་པ་ང་ཏང་དག་ས་ཡོང་ཆ་མེད་ན་ནང་ཅིག་གི་ནང་དུད་པ་ཡོད་ན་ཡ་ཕི་ལོ། འོ་ཏེ་དུད་པ་དུད་ལོག་ལོག་ཙོགས་སེ་ཏེ་ནེ་ང་ཏང་སྣང་བ་ཞིག་ཤར་རེད་ཀྱག། འོ་ཏེ་ཟ་ནེ་ཏེ་ནེ་ང་ཏང་ད་ཅི་ཆེད་ཀྱག་ཟེར་ན། དག་ས་ང་ཏང་རྐང་ལག་ཨང་སྟག་མ་ཉན། ཏེ་ནེ་རང་ངི་མགོ་གུན་ཨང་སྟག་མ་ཉན་ཙོགས་ཆ་ཅིག་ན་ཏེ་ནེ་ང་ཏང་རྣམ་ཅོག་གཉིས་དང་ཏེ་ནེ་སྣའི་མགོ་གུན་ནག་རོང་རོང་ཙོགས་ཤིག་ཆེད་ཀྱག་ལེ། ནག་རོང་རོང་ཙོགས་ཤིག་ཆ་ཅིག་ན་ད་འོ་ཏེ་མདོག་ཚང་མ་ཤོར་རིན་ཆེད་ཀྱག་པ་ལེ། འོ་ཏེ་ང་ཏི་གཟུགས་པོའི་མདོག་གུན་ཤོར་ར་ཅིག་ན་འོ་ད་ཏེ་དུས་སུ་ཏེ་ནེ་ང་ཏང་དག་ས་དྲིན་ཅན་རྩ་བའི་བླ་མ་མཁྱེན་སྙམ་པའི་ཏེ་ནེ་ང་ཏང་ཙ་པིག་ཞིག་ཏེ་ཡང་བདེན་པའི་ཚེ་འདི་ཀ་ང་ཏང་སོན་ཏེ་དུས་ལ་སྦྱངས་ཏེ་ཡོད་ན་འོ་ད་དག་ས་སའི་ཁམས་པོ་ཧ་ལ་ལེ། དག་ས་འོ་ཏེ་ཤའི་ཁམས་པོ་སའི་ཁམས་སི་ནང་ཐིམ་ཟ་ནེ་སའི་ཁམས་པོ་ཏེ་ནེ་ང་ཏང་དག་ས་རྒྱལ་བ་རིགས་ལྔའི་ཡུམ་ཡང་ཡུམ་ལྔ་རྒྱལ་བ་རིགས་ལྔ་དང་ཡུམ་ལྔ་ཡོད་ཀྱག་པ་ལེ། ཏེ་ནེ་འོ་ཏེ་ཡུམ་ཏེ་ནེ་ལྟོས་བཞིན་ནོག་ག་ལ། བདེ་བར་གཤེགས་པ་ལྔ་དང་བདེ་བར་གཤེགས་པའི་ཡུམ་ལྔ། འོ་ཏེ་ཡུམ་ལྔ་བོ་ཡང་ནི་སངས་རྒྱས་སྤྱན་མ་ཞུ་ཁན་བོ། སངས་རྒྱས་སྤྱན་མའི་འོ་ཏེ་ང་ཏང་སའི་ཁམས་ད་རེས་ང་ཏང་ཤའི་ཁམས་པོ་སའི་ཁམས་སི་ཐིམ་ཟ་ནེ་འོ་ད་ཏེ་རྟགས་ཚང་མ་ཡོང་ན་ང་ཏང་ཏེ་ན་མ་ལ་ང་ཏང་ད་བདེན་པའི་ང་ཏང་པ་ཅི་ག་ཡང་དགོས་ས་མེད་ཀྱག་ཧེ་ལེ། ད་ཕི་ལོག་ག་ང་ཏང་ཡང་མ་ཡང་ས་བདེན་པའི་ཏེ་ནེ་ང་ཏང་ད་སེམས་སྦྱངས་ཏེ་ཡོད་ཁན་ཅིག་ཨིན་ན་འོ་ད་ང་ཕྱི་ད་ཕྱི་ཅེ་ང་ཐིམ་ཤེས་སི་ངའི་ དབུགས་པོ་ཐིམ་ཤེས་སི་རིམ་པ་ཚང་མ་ཡང་ནི་དང་པོ་དེ་ནི་ཤའི་ཁམས་པོ་སའི་ཁམས་སི་ན་ཐིམ་སི་དུས་སུ་འོ་དེ་སྣང་བ་ཚང་མ་ཡོང་ངད་ན་རྐང་ལག་ཚང་མ་པ་ནན་ཏེ་བྲག་རི་ཚ་བྲག་གི་ཁྲོ་བ་ནན་མཁན་ཙོགས་དང་ས་དོང་ང་ང་ཏང་བུད་མཁན་ཙོགས་སི་ལྟ་བུ་སྣང་བ་ཡོང་བ་ཅིག་ན་འོ་ད་དེ་དུས་སུ་སངས་རྒྱས་ཡུམ་དེ་ནི་སངས་རྒྱས་སྤྱན་མ་ཁྱེར་ཟེར་ཅིག་ན་འོ་དེ་སངས་རྒྱས་སྤྱན་མའི་དེ་ཀ་ནི་ང་ཏང་དེ་ནི་གྲོལ་ཆ་དེ་ཀ་ནི་གྲོལ་ཆ་ཅེས་ཙོགས་སང་ཡོད་ཀྱག་གསུང་ང་ནོག་ཧ་ལ་ལེ། དེ་དུས་སུ་ང་ཏང་དྲིན་ཅན་རྩ་བའི་བླ་མ་ཁྱེད་མཉམ་སྟེ་དེ་ནི་སའི་ཁམས་དེ་ནི་ཡུམ་སངས་རྒྱས་སྤྱན་མ་རི་ཀ་གྲོལ་ཆེད་ཀྱག་ད་ལེ། ད་བདེན་པའི་དེའུ་ང་ཏང་དེ་ནི་གསོན་པའི་དུས་སུ་དེ་ནི་ནམ་ཡང་མ་ཆ་དེ་ཚང་མ་ཐུགས་རྒྱུད་སྐྱོ་སྟེ་ང་ཏང་ཉམས་ལེན་མཛད་མཁན་ཅིག་གི་ཕི་ཡ་མ་ནི་ད་མ་ན་དཀགས་པོ་ཙོགས་ཤིག་ད་ཡིན་ཀྱག་ཧ་ལ་ལེ། འོ་དེ་ཟ་ནི་ང་ཏང་ཐིམ་པའི་ཐིམ་ང་ཏང་ས་དབུགས་ཐིམ་སའི་རིམ་པའི་ཀ་ང་ཏང་དེ་ཚང་མ་གྲོལ་ཆ་ཅེས་ཡོད་ཀྱག་ཧ་ལ། ད་སངས་རྒྱས་སྤྱན་མ་བཞུགས་མཁན་པོ་ཅི་ཡིན་ཀྱག་ཟེར་ན་འོ་ད་ང་ཏང་དག་ས་རྒྱལ་བ་རིགས་ལྔའི་ད་སྟིང་ནེ་ཡོང་ཆོག་ག་ལ། སངས་རྒྱས་སྤྱན་མ་འོ་དེ་ནི་ང་ཏང་མང་ཆེ་འོ་དེ་ནི་ཤར་གྱི་སངས་རྒྱས་ཟེར་ནོག་ཧ་ལ་ལེ། དཔེར་ན་ང་ཏང་ས་ཁམས་རྣམ་དག་ཧ་ལ་སའི་ཧ་ལ། ས་ཁམས་རྣམ་དག་རྡོ་རྗེ་རིགས་ཀྱི་ཡུམ་མོལ་ཏེ་ཧ་ལ། སའི་ཁམས་པོ་ཧ་ལ་རྣམ་པར་དག་ཆ་ཅེས་སའི་ཁམས་སེ་དེ་ནི་ང་ཏང་རང་བཞིན་ཙོགས་པོ་ང་ཏི་གཟུགས་པོའི་ནི་རང་བཞིན་ཙོགས་པོ་དག་ཆ་ཅིག་ནང་འོ་ད་དེ་ཟེར་ན་ས་ཁམས་རྣམ་དག་དེ་ནི་རྡོ་རྗེ་རིགས་ཀྱི་ཡུམ་མོལ་ཏེ་ཧ་ལ་ལེ། དེ་ནི་ད་སྐུ་མདོག་ཙོགས་པོ་དེ་ནི་ག་ཟུག་ཞིག་ཡོད་ཀྱག་ཟེར་ན་ད་སྐུ་མདོག་ཙོགས་པོ་ང་ཏང་དེ་ནི་ནམ་མཁའི་མདོག་ཙོགས་ཡོད་ཀྱག་ལེ་ཧ་ལ། ནམ་མཁའི་མདོག་ཅན་ཕྱག་ན་དེ་ནི་རྡོ་རྗེ་བསྣམས་མོལ་ཏེ་ཧ་ལ། ཕྱག་ན་དེ་ནི་ང་ཕྱག་ན་རྡོ་རྗེ་བསྣམས་ཏེ་ཡོད་ཀྱག། དེ་ན་ཙོགས་ལ་དེ་ནི་བདེ་བ་ཆེན་པོ་ཡབ་ལ་དགྱེས་པ་འཁྲིལ། དེ་ནི་ཡུམ་ཆེན་སངས་རྒྱས་སྤྱན་མར་ཕྱག་འཚལ་ལོ་མོལ་ཏེ་ད་འོ་ཟུག་ག་ང་ཏང་ཡང་གསོལ་འདེབས་ཚང་མ་འོ་ཟུག་ཞིག་ཡོང་ཡོད་ཀྱག་ཞུ་བ་ནོག་ཧ་ལ་ལེ། འོ་ད་འོ་དེ་ཟ་ནེ་དེ་ནི་ང་ཏང་ཅི་ཆེད་ཀྱག་ཟེར་ན་འོ་ད་ཡུམ་སངས་རྒྱས་སྤྱན་མའི་ཀ་ནེ་གྲོལ་ཆ་ཅེས་སི་དུས་སུའང་ཡོང་ཡོད་ཀྱག། དེ་ཀ་ནེ་དེ་ནི་གཉིས་པའོ། ད་ཅི་ཡོད་ཀྱག་ཟེར་ན་ད་དག་ས་ཡོད་ཀྱག་ཤའི་ཁམས་པོ་ཤའི་ཁམས་པོ་དེ་ནི་ས་ཁམས་སི་ནང་ང་ཐིམ་སི་དུས་ཟེར་ནོག། དེ་ནི་གཉིས་པའོ་ང་ཏང་ད་གཟུགས་པོའི་ནང་ང་ཡོད་ཀ་ནེ་ཁྲག་དང་ཆུ་སེར་ཆུའི་རིགས་ཚང་མ་ཧ་ལ། འོ་དེ་ཁྲག་དང་ཆུ་སེར་ཀུན་ང་ཏང་ཆུའི་རང་བཞིན་ཡོད་ཀྱག་པ། འོ་ད་དེ་ཀུན་ཆུའི་ཁམས་སི་ནང་ཐིམ་ས་ཅིག་ནང་ད་ད་རེས་རླུང་གཉིས་པ་བོ་མདངས་སྐྱེད་པའི་རླུང་ཟེར་ནོག་ལེ། མདངས་སྐྱེད་ཟེར་ན་ང་ཏང་ཀམ་པླེག་ཤན་སྐྱེད་བཅུག་མཁན། དེ་ནི་གཟི་བརྗིད་ཡོང་བཅུག་མཁན་ནི་དེ་རླུང་ཅིག་ཡོད་ཀྱག་པ། ང་ཏི་གཟུགས་པོའི་ནང་ང་པ་མདོག་ཡོང་བཅུག་མཁན། འོ་དེ་མདངས་སྐྱེད་པའི་དག་ས་ང་ཏང་ཅི་ཡོད་ཀྱག་ཟེར་ན་མདངས་སྐྱེད་པའི་རླུང་བོ་ཕི་ལོག་ག་བིང་ཡོད་ཀྱག། བིང་ང་ཅིག་ནང་ཕི་ལོག་ག་བིང་ཡོད་ཀྱག། དེ་རྟགས་སུ་ཅི་ཡོད་ཀྱག་ཟེར་ན་དེ་ནི་ང་ཏང་ཆུ་ཀླུང་པ་ང་ཏང་གྲོག་པོ་ཙོགས་ཡ་ང་ཏང་མཚོ་ཙོགས་ཡ་ང་ཏང་རྫིང་ཙོགས་ནང་དུ་དེ་ནི་པ་ཆུའི་ནང་ང་ཏང་ནུབ་པའི་དེ་ནི་ཉམས་པ་ཙོགས་ཤིག་ཡོང་ཡོད་ཀྱག་ཧ་ལ། ང་ཏང་བསམ་པ་ཙོགས་ཤིག་ཡོང་ཡོད་ཀྱག། ཡོང་སྟེ་དེ་ནི་མ་ནི་རྒྱ་མཚོའི་ནང་ང་ཐིམ་ས་ཙོགས་དེ་ཟུག་པ་ནི་ང་ཏང་སྣང་བ་མི་འདྲ་རིགས་ཆ་རེད་ཀྱག་ཧ་ལ་ལེ། འོ་མ་ན་ཆུ་སུ་བ་ཆ་ཙོགས་ལ་ཆུའི་ང་ཏང་ཅིག་ཡ་ཆ་ཙོགས་ཐུབ་ཡོད་ཀྱག། དེ་དུས་སུ་དེ་ནི་ནང་རྟགས་སུ་ཡང་ནང་རྟགས་ལ་ད་རེས་ང་ཏང་འོད་གསལ་ཡོད་ཀྱག་པ། འོད་གསལ་བ་ཅི་ཡོད་ཀྱག་ཟེར་ན་སྨིག་རྒྱུ་ཟེར་ནོག་ཧ་ལ། སྨིག་རྒྱུ་ཟེར་ན་ང་ཏང་ཅི་ཙོགས་ཟེར་ན་པ་དེ་ཡར་དགོན་ལ་དེ་ནི་ང་ཏང་པ་ཐང་དགོན་ནི་ཀ་ཐག་རིང་ནེ་ཆུ་རྒྱུ་བ་ཙོགས་མཐོང་ཡོད་ཀྱག་པ་ལེ། འོ་དེ་ཡིན་རྒྱུ་མིན་ཀྱག་པ། དེ་སྨིག་རྒྱུ་ཡིན་ནོག་པ་ལེ། ང་ཏང་འོ་དེ་པ་ཆུ་མེན་པ་ལ་ཆུ་ལྟ་བུའི་སྨིག་རྒྱུ་ཟེར་ནོག། དཔེར་ན་ང་ཏང་རི་བོང་དང་རི་དྭགས་དང་དེ་ཚང་མ་ཐག་རིང་ནེ་ཆུ་འདུག་བསམ་སྟེ་ཁོང་མ་ནེ་དེ་ཚད་པའི་དུས་ལ་བང་བཏང་ཅན་མོལ་འདུག་བ། ཡོད་ཡོད་མེད་ཀྱག་ཧ་ལ་ལེ། འོ་དེ་སྨིག་རྒྱུ་ཙོགས་ཧ་ལ་ཆུ་རྒྱུ་བ་ཙོགས་སེ་ང་ཏང་མིག་ཅིག་གེ་མཐོང་ཡོད་ཀྱག། དེ་བ་ང་ཏང་དག་ས་མེ་རེཇ་ཟེར་ཅན་པ་ལེ། ད་ཨིང་ལིཤ་ན་མེ་རེཇ་ཟེར་ཏེ་འོ་དེ་ཙོགས་ཤིག་མཐོང་ཡོད་ཀྱག། སྔོ་མེ་རེ་རེ་མེར་དེ་ནི་རྒྱུ་བ་མཐོང་བ་ཅིག། དེ་ནང་ཉམ་པོ་དེ་ནི་ང་ཏང་ཆར་པ་སིམ་སིམ་ཟིམ་ཟིམ་བབ་པ་ལྟ་བུ་ཙོགས་ཤིག་མཐོང་སྣང་ཅིག་ཡོད་ཀྱག། དེ་ཟ་ནེ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ཁ་དང་ཧ་ལ་ཁ་དང་སྣ་དང་ཧ་ལ་འོ་དེ་ཡང་ནི་ཡོད་ཀ་ནི་ཆུ་ཚང་མ་ནར་ནར་བིང་ཡ་ལ་ང་ཏང་རྒྱུ་ཆེད་ཀྱག། དེའི་སྐབས་སུ་དེ་ནི་ང་ཏང་ཡང་སེམས་མ་ཡེངས་ས་དྲིན་ཅན་རྩ་བའི་བླ་མ་མཁྱེན་སྙམ་པའི་ང་ཏང་མོས་པ་བཅོ་ན་འོ་ད་ཆུའི་ཁམས་པོ་དེ་ནི་མ་མ་ཀི་ཡིན་ཀྱག་ད་ལེ། ཆུའི་ཁམས་པོ་ཅི་ཡིན་ཀྱག་ཟེར་ན་མ་མ་ཀི། ད་མ་མ་ཀི་ཡོད་ང་ཏང་དེ་ནི་ཡུམ་དེ་ནི་ལྷོ་ཡི་ཡུམ་ཡིན་ནོག་ཧ་ལ་ལེ། དཔེར་ན་ང་ཏང་ཆུ་ཁམས་རྣམ་དག་དེ་ནི་ང་ཏང་རིན་ཆེན་རིགས་ཀྱི་ཡུམ་ཟེར་ནོག་ཧ་ལ། ཆུ་ཁམས་རྣམ་དག་རིན་ཆེན་རིགས་ཀྱི་ཡུམ་ཡིན་མོལ་ཏེ་ད་རིན་ཆེན་རིགས་ཀྱི་ཡུམ། དེ་ནི་ད་དེ་ཟ་ནི་ང་ཏང་ཅི་ཡོད་ཀྱག་ཟེར་ན་སྐུའི་རྣམ་པ་ཚང་མ་གསེར་མདོག་ཧ་ལ་གསེར་གྱི་མདོག། དེ་ནི་གསེར་མདོག་ཕྱག་ན་དེ་ནི་རིན་ཆེན་དྲིལ་བུ་དྲིལ་འཛིན་མ་ཟེར་ཏེ་དྲིལ་བུ་འཛིན་ན་མཛད་དེ་དྲིལ་འཛིན་མ། དེ་ནི་བདེ་བ་ཆེན་པོ་ཡབ་ལ་དགྱེས་པར་འཁྲིལ། དེ་ནི་ང་ཏང་ཡུམ་ཆེན་མ་མ་ཀི་ལ་ཕྱག་འཚལ་ལོ་མོལ་ཏེ་ད་དེ་ཅི་ག་ཡོད་ཀྱག་ཡོད་རྒྱུ་ང་ཏང་ད་གསོལ་འདེབས་ཡོད་དོ་ནོག་ཧ་ལ་ལེ། སྐྱོད་ད་ཅིག་ན་འོ་ཡི་ཚང་མ་དེ་ནི་ང་ཏང་ཅི་ཡིན་ཀྱག་ཟེར་ན་ཆུའི་ཁམས་མ་མ་ཀི་ཡ་སྒྲོལ་སྐྱོད་དེ་ཀྱག་ཟེར་ནོག། ད་ང་ཏང་དེའོ་ད་རེ་སྔན་མ་ཞུ་ཡ་ཙོགས་ལ་ང་ཏང་ད་ཅིག་རིག་པ་སྦྱངས་ཏེ་ཡོད་ན་སེམས་སྦྱངས་ཏེ་ཡོད་ན། ད་ཡུ་ང་ཏང་ཤ་ཁམས། ཏེ་ནེ་སའི་ཁམས་ལ་ཐིམ། ཏེ་ནེ་ཆུ་ཁམས། ཏེ་ནེ་ང་ཏང་དག་ས་ནང་ངེ་ཏེ་ནེ་གཟུགས་པོའི་ནང་ངེ་ཏེ་ཤའི་ནང་ཀོ་ཡོད་ཁན་ནི་ཆུ་སེར་དང་ཁྲག་དང་ཏེ་ཚང་མ་ཏེ་ནེ་ཆུའི་ནང་ཐིམ་སི་ཏུས་སི་ཅིག་ཡང་ནོག། ད་གསུམ་པའོ་ཏེ་ནེ་ང་ཏང་ནང་གི་དྲོད་ཡོད་ཀྱག་པ་ད་ལེ། ང་ཏང་གཟུགས་པོའི་ཀ་དག་ས་ང་ཏང་གསོན་པོའི་ཏུས་ལ་དྲོད་ཡོང་ཆོག་པ། ཏེ་བོ་ང་ཏང་བོ་ཌི་ཧིཊ་ཟེར་ཏེ་ང་ཏང་ཡོང་ཅེས་མེད་ན་ང་ཏང་ལེ། པད་གཟུགས་པོ་ཏེ་ནེ་ང་ཏང་ཚན་ཏེ་ཧ་ལ་ལེ་མང་ཆེ་ཏེ་ནེ་ཚ་དྲོ་མེ་ལུས་ས་ནོག་པ་ང་ཏང་ལེ། འོ་ཏེ་གསུམ་པ་བོ་ཏེ་ནེ་ནང་ངེ་ང་ཏང་གཟུགས་པོའི་ནང་ཁུག་གི་ཏེ་ནེ་དྲོད་པོ་མེ་ཁམས་ལ་ཐིམ་ས་ཅིག་ནང་ད་ལེ། ད་མེ་ཁམས་ལ་ཐིམ་སེ་ཀྱག་ལེ། མེ་ཁམས་ལ་ཐིམ་ས་ཅིག་ནང་ད་རིང་ང་ཏང་མ་ཞུས་ས་དྭངས་སྙིགས་འབྱེད་པའི་རླུང་ཟེར་ཁན་བོ་ཕི་ལོག་ག་བིང་ཡོད་ཀྱག། ད་རླུང་གསུམ་པ་བོ། དྭངས་སྙིགས་འབྱེད་པ་ཟེར་ན་དྭངས་སྙིགས་ཟེར་ཅེས་དོན་དག་པོ་ད་རིང་ངས་ཡོད་ཙོགས་ལ་མ་ལག་མོ་ཅོ་ཁན་ནི་རླུང་ཅིག་ཡོད་ཀྱག་ཀ་རི་ཕའི་ནིང་ཝིནཌ་ཟེར་ཏེ་ཧ་ལ། འོ་ཏེ་དྭངས་སྙིགས་འབྱེད་ཁན་ནི་ཏེ་ནེ་རླུང་བོ་ཕི་ལོག་ག་བིང་ཡ་ཅིག་ནང་། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། ཏེ་ནེ་རྟགས་སུ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། ཕི་ལོག་གི་རྟགས་པོ་ཟེར་ན་ཏེ་ནེ་ང་ཏང་མེ་ཡོང་ཅེས་མེད་ལ་ལེ་པ་མེ་ཕུང་། མེ་བང་བང་ན་ང་ཏང་ནང་ཁུག་ང་ཏང་ཏེ་ན་པ་བཞུགས་ས་ཙོགས་སེ། མེ་ནང་ཁུག་ག་མེ་ཕུང་གི་ནང་ཁུག་ག་མ་ནེ་ང་ཏང་ས་མེ་བང་། མེ་བང་ངི་ནང་ཏེ་ནེ་ང་ཏང་ཆ་རག་སམ་ཁན་ནི་ཏེ་ནེ་ང་ཏང་སྣང་བ་ཙོགས་ཤིག་ང་ཏང་ཤར་རེད་ཀྱག། ཉམས་པའི་སྣང་བ་ཞིག་ཤར་རེད་ཀྱག། ནང་ངི་རྟགས་ལ་ཡང་འོད་གསལ་ཡོད་དེ་ནོག་པ། འོད་གསལ་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ད་ནང་ངི་ང་ཏང་སེམས་ཡོད་དེ་ནོག་པ། ཏེ་ཏུས་སུ་ཏེ་ནེ་ང་ཏང་སྲིན་བུ་མེ་ཁྱེར་ཟེར་ཅེན་པ། སྲིན་བུ་མེ་ཁྱེར་ཟེར་ན་ད་ནི་རྒྱ་གར་གུན་ལ་དག་ས་ང་ཏང་འཇུག་ནུ་ཟེར་ཅིག་ན་ཡོད་དེ་ནོག་པ་ལེ། འཇུག་ནུ། ང་ཏང་མཇུག་མ་ནེ་མེ་ཙག་ཙག་ཙག་ཕང་ཁན་ཅིག་ཏེ་ནེ་ང་ཏང་མཚན་གུན་ལ་གཟིགས་ཤེན་པ་ཏེ་སྲིན་བུ་མེ་ཁྱེར། འོ་ཏེ་སྲིན་བུ་མེ་ཁྱེར་རེ་ཏེ་ནེ་མེ་ཙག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 ་ཏེ་ནེ་ཕང་ཁན་ནི་སྣང་བ་ཙོགས་ཤིག་ང་ཏང་ཤར་རེད་ཀྱག། ཏེ་ཏུས་སུ་ང་ཏང་ཅི་ཆེད་ཀྱག་ཟེར་ན་ཏེ་ནེ་ཁ་དང་སྣེ་ཆུ་ཚང་མ་སྐམས་ཏེ་ད་ད་རེ་ཕི་ལོག་ག་བིང་ཅོག་པ་བིང་ཁན་ནི་ཆུ་ཚང་མ་སྐམས་ཏེ་ཏེ་ནེ་རྐང་པ་དང་ལག་པའི་དྲོད་ཚང་མ་མ་ནེ་པ་ད་མེད་ཁན་ཆེན་འདུས་ཏེ་ཡོང་བ་ཀྱག་ལེ། ང་ཏང་ཤའི་ནང་ཁུག་གི་ང་ཏང་ཤའི་གཟུགས་པོའི་དྲོད་ཚང་མ་མེད་ཁན་ཆེད་ཀྱག། འོ་ད་ཏེ་ཏུས་སུ་ཡང་ང་ཏང་དྲིན་ཅན་རྩ་བའི་བླ་མ་མཁྱེན་སྙམ་པའི་ཏེ་ནེ་ང་ཏང་ཡང་མོས་པ་ཧ་གོ་ན་འོ་ད་མེ་ཁམས་པོ་ཏེ་ནེ་ཡུམ་གོས་དཀར་མོ་རུ་སྒྲོལ་ཆེད་ཀྱག་ང་ཏང་ལེ། ང་ཏིའི་ནང་ཁུག་གི་ད་བདེན་པའི་ཐུགས་རྒྱུད་ཏེ་ནེ་མ་ནེ་ཏེ་ཀ་ནེ་ཡང་ང་ཏང་བདེན་པའི་བར་དོ་བར་དོ་མ་གྲུབ་པ་ཏེ་ནེ་ང་ཏང་པ་ཏེ་ན་ཀ་ནེ་ང་ཏང་ཡུམ་གོས་དཀར་མོའི་ཏེ་ནེ་པ་བྱིན་རླབས་ཀྱི་མཐུ་ང་ཏང་སྒྲོལ་ཆེད་ཀྱག། སྒྲོལ་ཆ་ཅིག་ན་ད་ཏེའོ་ཟེར་ནོག་ང་ཏང་ལེ། ཏེ་ནེ་དག་ས་ང་ཏང་མེ་ཁམས་རྣམ་དག་ཧ་ལ་ལེ། ད་མེ་ཁམས་རྣམ་དག་ཏེ་ནེ་ང་ཏང་ཅི་ནོག་ཟེར་ན་པདྨ་རིགས་ཀྱི་ཡུམ་ཞུ་བ་ནོག་ཧ་ལ། སྐུ་མདོག་དམར་མོ་ཡོད་ཀྱག་ཧ་ལ་ལེ། མེ་ཁམས་རྣམ་དག་ཏེ་ནེ་པདྨ་རིགས་ཀྱི་ཡུམ་ཞུས་ཏེ། ཏེ་ནེ་ང་ཏང་མེ་ཤེལ་མདོག་འདྲ་ཞུས་ཏེ། མེ་ཤེལ་མདོག་འདྲ་ཏེ་ནེ་པདྨ་དྲིལ་འཛིན་མ་ཟེར་ཏེ་ཕྱག་ག་པདྨ་བསྣམས་ཏེ་ཡོད་ཀྱག། ཕྱག་གཅིག་ག་དྲིལ་བུ་བསྣམས་ཏེ་དྲིལ་འཛིན་མ། ཏེ་ནེ་ང་ཏང་ཏེའོ་ཟེར་ཀྱག་ལེ། ཏེ་ནེ་པདྨ་དྲིལ་འཛིན་མ། འོ་ད་ཏེ་ནེ་དག་ས་ང་ཏང་ད་བདེ་བ་ཆེན་པོའི་ཡབ་ལ་དགྱེས་པ་འཁྲིལ་ཟེར་ཏེ་ད་བདེ་བ་ཆེན་པོའི་ཐོག་ནེ་ཏེ་ནེ་ཡབ་ལ་དགྱེས་པ་འཁྲིལ་ཏེ་ཡོད་ཀྱག། ད་ཏེའོ་ཏེ་ནེ་ཅི་ཡིན་ཀྱག་ཟེར་ན་ཡུམ་གོས་དཀར་མོར་ཕྱག་འཚལ་ལོ་མོལ་ཏེ་ད་ཏེའོ་ཡིན་ཀྱག། འོ་ད་བཞི་པའོ་ཅི་ཡིན་ཀྱག་ཟེར་ན་འོ་པ་བཞི་པ་ད་ང་ཏང་ནང་ངི་དབུགས་ས་ལ་ད་ཅི་ཡོད་ཀྱག། ཤ་ཁམས་ས་ཐིམ། ཏེ་ནེ་ང་ཏང་ཏེ་ནེ་ཏེ་དག་ས་ང་ཏང་ཁྲག་དང་ད་ཆུ་སེར་དང་རྣག་ཚང་མ་ཆུ་ཡ་ཐིམ། འོ་ད་ཏེ་ནེ་ང་ཏང་གཟུགས་པོའི་དྲོད་ཚང་མ་ཏེ་ནེ་ང་ཏང་མེ་ཡ་ཐིམ། མེ་ཡ་ཐིམ་ས་ད་མཇུག་མའི་ཀ་ཅི་ཡོད་ཀྱག་ཟེར་ན་རླུང་བོ་ནོག་ད་ལེ། ད་བཞི་པ་ང་ཏང་ནང་ལ་དབུགས་ཡོད་དེ་ནོག་དབུགས། དབུགས་པོ་ང་ཏང་རྒྱུ་བ་ཟེར་ན་ང་ཏི་ནང་ཁུག་ག་པ་འགྲུལ་ལ་ནོག་པ་ད་དབུགས་ཨ་ལ། དབུགས་འགྲུལ་ཅེས་པོ་ང་ཏང་སུའི་བཞག་སྟེ་ཅི་ག་ཅོ་ཀྱག་ཟེར་ན་རླུང་བོའི་བཞག་སྟེ་རླུང་བོའི་ཧ་ལ། རླུང་བོའི་བཞག་སྟེ་ང་ཏང་ཏེ་ཚང་མ་གྱེན་ཐུར་ལ་རྒྱུ་ཅུ་རྒྱུ་བ་ཟེར་ན་ང་ཏང་རྒྱུག་ཅེས་ས་ལ་རྒྱུག་གི་ཀྱག་པ། ང་ཏི་སེམས་མེད་ན་ཕི་ལོག་ག་ནན་ཅེས་ནང་ལོག་ག་བཏང་ཅེས་ཏེའོ་ང་ཏང་རླུང་བོའི་བཞག་སྟེ་རླུང་ཁམས། འོ་ཏེ་དབུགས་པོ་ང་ཏང་ཅི་ཡ་ཐིམ་མེད་ཟེར་ན་རླུང་སེ་ཁམས་ཟེར་རླུང་ངི་ཁམས་ཟེར་ན་ཐིམ་སེ་ཀྱག་ད་རླུང་ཁམས་ཟེར་ན། ཨེར་ཟེར་ཆོག་པ་ང་ཏང་རླུང་ངི་ཁམས་ཟེར་ན་ཐིམ་ས་ཅིག་ནང་། འོ་ཏེ་ཟ་ནེ་ང་ཏང་ཅི་ཟེར་ཏེ་ནེ་སྨིན་པའི་ཧ་ལ་ལེ་སྨིན་པའི་མེ་རླུང་ཟེར་ནོག་ལེ། སྨིན་པ་ཟེར་ན་ད་རེས་ང་ཏང་ད་བདེན་པའི་ཟས་ཏེ་ནེ་ང་ཏང་འདོན་ཐང་ཅིག་འདོན་ན་ཏེ་ཇུ་ཅུག་ཀ་ནེ་ཏེ་ནེ་གྲོགས་ཅོད་ཀ་ནེ་མེ་ང་ཏང་ཟེར་དྲོད་པའི་ནང་ང་ཏང་ཏེ་ཇུ་ད་ཕོ་བ་མ་ནེ་མེ་དྲོད་མི་རུག་མེ་དྲོད་མེད་པ་སང་ང་ཏང་ཕོ་བ་ཇུ་མ་ཐུབ་བ་ནོག། ཏེ་ན་ང་ཏང་ཨིན་ཌའི་ཇེ་ཤན་ཟེར་ཏེ་ཆ་ནོག་མོལ་ཁན་ཚང་མ་གཟུགས་པོའི་ནང་ཁོ་བ་ཁོ་མེ་དྲོད་པོའི་ནང་ཁོ་མེ་དྲོད་ཡོད་ཀྱག་པ། ཏེ་མེ་དྲོད་པའི་རྒྱ་ལ་མེད་ཁན་པའི་བཞག་སྟེ་ང་ཏང་འདོན་ཐང་ཚང་མ་ཇུ་ཅུག་ག་མེད་ཀྱག། འོ་ད་འོ་ཏེ་མེ་དྲོད་པོ་ང་ཏང་ཅི་ཡོད་ཀྱག་ཟེར་ན་ད་རེས་ང་ཏང་ཅི་གཟུགས་པོའི་ནང་ང་ཏང་ད་འདོན་ཐང་ཅིག་འགྲོ་ཅི་ཞིག་འགྲོ་ཏེ་ཚང་མ་སྨིན་ཅུག་ཀ་ནེ་ཏེ་ནེ་ ལྷུང་སོང་པ་སང་འོ་དེ་ཕི་ལོག་ག་བིང་ཆ་ཅིག་ན་དེ་ནི་ཕྱིའི་རྟགས་སུ་དེ་ནི་ང་ད་ཅི་ཀྱག་ད་རླུང་འཚུབ་ཡོང་ཅེས་མེད་ན་པ་དེ་ཐལ་ལ་ཅན་རླུང་འཚུབ་རླུང་འཚུབ་པའི་ཏེ་དེ་ཁྱེར་རེ་ཙོགས་སེ་སྣང་བ་ཡོང་བ་ཀྱག་ཧ་ལ་ལེ། པ་ད་རླུང་འཚུབ་པའི་ནང་ནས་ང་ད་པ་རླུང་འཚུབ་དང་ཐལ་བ་དང་བསྲེས་ཏེ་རླུང་འཚུབ་པའི་ཏེ་དེ་ཁྱེར་རེ་ཙོགས་པའི་སྣང་བ་ཡོང་ཀྱག། དེ་ནི་ནང་རྟགས་སུ་ང་ད་ད་རེ་འོད་གསལ་ཡོད་ཀྱག་པ། དེ་ཟ་ནེ་དེ་ནི་མར་མེ་ཕྲེང་བ་པ་ང་ད་མཆོད་མེ་ཁྲིག་རིགས་ཏེ་དག་ས་ང་ད་ལོ་གསར་ཀུན་ལ་ཁྲ་ལམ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 ་ཅོན་ཐག་རིང་ནས་མར་མེ་ཟེར་ན་འོ་དེ་ཕྲེང་བ་ཕྲེང་བ་ཡ་ནི་ང་ད་ཕྲེང་རིགས་ཏེ་འོ་ཚང་མ་པ་ང་ད་པང་རིགས་ཏེ་ལའིན་ནི་ན་བོར་ཁན་ཙོགས་སེ་དེ་ནི་ང་ད་ས་ལ་མེ་ཞིག་ང་ད་སྒྲིག་ཁན་ཙོགས་ཤིག་མཐོང་ཡོད་ཀྱག། འོ་ད་དེ་དུས་སུ་དེ་ནི་ང་ད་དབུགས་ཐུང་ངུན་ཞིག་ཧ་ལ་ལེ། ད་དེ་འོ་ད་མཇུག་མ་ནོག་ཧ་ལ། དབུགས་ཐུང་ངུན་ཞིག་དེ་ནི་ང་འདྲ་ཟེར་ན་ཁེར་ཁེར་ཁེར་ཟེར་ནི་ཁེ་ཏོག་ག་ང་ད་ཅི་ག་ཅོད་ཀྱག། ད་བིང་ཡིན་བིང་ཡིན་བིང་ཡིན་ཆ་ཅིག་ན་འོ་ད་དེ་དུས་སུ་ད་ང་དེ་གཟུགས་པོའི་ནང་ཁུག་ནས་དེ་ནི་རླུང་བོའང་ད་ཕི་ལོག་ག་ང་ད་དག་ས་ས་ཆུ་མེ་རླུང་ཟེར་ཅིག་ན་དེ་ནི་ང་ད་སའི་རྣམ་པ་ཚང་མ་ད་རེ་ང་ད་ཆུ་ཡ་ཐིམ། ཆུའི་རྣམ་པ་ཚང་མ་དེ་ནི་ང་ད་མེ་ཡ་ཐིམ། མེའི་རྣམ་པ་བོ་ང་ད་ཙོགས་མེའི་རང་བཞིན་ཙོགས་པོ་དེ་ནི་རླུང་ང་ཐིམ་ས་ཅིག་ན་འོ་ད་དེ་ནི་མཇུག་མ་བོ་ཡིན་ཀྱག། དེ་ཟ་ནེ་དེ་ནི་ཡང་དྲིན་ཅན་རྩ་བའི་བླ་མ་མཁྱེན་སྙམ་པའི་ཡང་ང་ད་ཅི་ག་སྦྱངས་ཏེ་ཡོད་ན་ནི་འོ་ད་ང་ད་རླུང་སི་ཁམས་པོ་དེ་ནི་དམ་ཚིག་སྒྲོལ་མ་སྒྲོལ་སྐྱོད་དེ་ཀྱག་ལ། ཡུམ་དམ་ཚིག་སྒྲོལ་མ། དཔེར་ན་ང་ད་ལྟོས་ཞུ་ནོག་ག་དེ་ནི་དག་ས་ང་ད་རླུང་ཁམས་རྣམ་དག་ཧ་ལ། རླུང་ཁམས་རྣམ་དག་དེ་ནི་ང་ད་ལས་ཀྱི་རིགས་ཀྱི་ཡུམ་མོལ་ཏེ་ཧ་ལ་ལེ། ད་ཅང་ཅང་ཡིན་ནོག་པ། རླུང་ཁམས་རྣམ་དག་ལས་ཀྱི་རིགས་ཀྱི་ཡུམ་མོལ་ཏེ། དེ་ནི་ཅི་ཡོད་ཀྱག་ཟེར་ན། དེ་ནི་ད་ང་ད་སྐུ་མདོག་ཙོགས་པོ་ང་ད་ཀ་ཟུག་ཞིག་ཡོད་ཀྱག་ཟེར་ན། ཨིནྡྲ་ནི་ཨིནྡྲ་ཧ་ལ། མར་གད་མདོག་འདྲ། མར་གད་དེ་མདོག་ཙོགས། མར་གད་ཟེར་ན་དག་ས་ང་ད་ཙ་པིག་ལྗང་ཐིང་ཐིང་ཅིག། མར་གད་མདོག་པོ་ད་ཧ་ལ་ལེ། མར་གད་མདོག་འདྲ། དེ་ནི་ཕྱག་ན་རྒྱ་གྲམ་དྲིལ་འཛིན་མ་ཟེར་ཏེ། རྡོ་རྗེ་རྒྱ་གྲམ་ཅིག་བསྣམས་ཏེ་ཡོད་ཀྱག། རྒྱ་གྲམ་དྲིལ་འཛིན་མ། དེ་ནི་བདེ་བ་ཆེན་པོ་ཡབ་ལ་དགྱེས་པ་སྟེ། དེ་ནི་ཡུམ་ཆེན་དམ་ཚིག་སྒྲོལ་མར་ཕྱག་འཚལ་ལོ་མོལ་ཏེ། ད་དེ་ནི་ང་ད་དྲིན་ཅན་རྩ་བའི་བླ་མ་མཁྱེན་སྙམ་པའི་ང་ད་དེ་ནི་མོས་པ་ཡོད་ན་འོ་ད་རླུང་གི་ཁམས་པོ་དེ་ནི་ང་ད་རང་བཞིན་ནི་ཡུམ་དམ་ཚིག་སྒྲོལ་མའི་ངོར་བྱིན་གྱིས་བརླབས་ཏེ་ན་ང་ད་སྒྲོལ་སྐྱོད་ཅེས་སང་དུ་བ་ཡོང་བ་མོལ་ལོ། འོ་ད་འི་བོ་དེ་ནི་ང་ད་ཅི་ཡིན་ཀྱག་ཟེར་ན་འོ་ད་བདེན་པའི་དེ་ནི་དག་ས་ང་ད་ངའི་དངོས་སུ་ང་ད་མི་མ་ནད་པ་ཅི་འདྲ་ཡོད་ན་ཧ་ཀ་དེ་ནི་ང་ད་དག་ས་བདེན་པའི་ད་ཁོང་མ་ནི་གྲོངས་ཤེས་ལ་སླེབས་ཏེ་ཡོད་ན་དེ་ནི་མ་ནི་མང་པོའི་ལྟོས་མོལ་ལ་མི་རུ་བ། ང་ད་མ་ནི་ད་ཧོས་པི་ཊལ་ཙོགས་པོ་ལ་ང་མ་ནི་བུ་ད་རག་པ་ཁེ་ཏོག་ག་ལྟོགས་ཨང་ཟེར་མཁན་དང་ང་དེ་ནི་སྐོམ་ས་རག་པ་ད་པ་ཙམ་ཞིག་ཆུ་བཏང་ན་ད་རུང་ང་ད་ཞལ་ལས་ན་ཆུ་བཏང་ན་ད་རུང་སྐོམ་ས་རག་པ་ཁ་ཚང་མ་སྐམ་ས་མཛད་དེ་འོ་ད་འོ་དེ་ཚང་མ་དེ་ནི་བདེན་པའི་དག་ས་ང་ད་ཨི་ཟུག་ག་ཤའི་ཁམས་ཚང་མ་སའི་ནང་ཐིམ་ཟ་ནི་འོ་ད་བུ་ད་རག་ཟིན་ཀུ་ཅོ་བཏང་མཁན་ང་ད་མ་ནི་དངོས་སུ་ང་ད་དག་ས་དེ་ཧ་གོ་བ་ནོག་ཧ་ལ་ལེ། མ་ནི་ཧོས་པི་ཊལ་ཙོགས་ཏེ་སྨན་ཁང་ནང་ཡང་མ་ནད་པ་ཅི་འདྲ་ཡོད་ཟ་ནི་འོ་ད་འོ་དེ་ཟ་ནི་ང་བུ་ད་རག་པ་ལྟོགས་ཨང་ཙམ་ཞིག་ཁེ་ཏོག་ང་ད་སྟག་ན་ད་རུང་བུ་ད་རག་པ་ཞུ་མཁན་དང་འོ་ཟུག་རྐང་ལག་ཡན་ལག་ཚང་མ་དེ་ནི་པ་རྡོལ་རྡོལ་ལ་སོང་སྟངས་ཚེ་འོ་དེ་ཚང་མ་ཅི་ཀྱག་ཟ་ནི་སའི་ཁམས་ཆུ་ནང་ཐིམ་སའི་རྟགས་ཡིན་ཀྱག། འོ་ད་དེ་ནི་དེ་སྟིང་ནི་ང་ད་ངའི་ད་ཙམ་ཞིག་ཆུ་སལ་ནང་ང་ད་ང་སྐྱེམས་ཆུ་སལ་ནང་པ་དེ་ནང་ད་རུང་ང་སྐོམ་ས་རག་ཟེར་མཁན་པོ་ཚང་མ་དེ་ནི་ང་ད་ཅི་ཡོད་ཀྱག་ཟེར་ན་དེ་ནི་ཆུ་ཁམས་ཡིན་ནོག་ཧ་ལ། ས་ཁམས་ཆུ་ནང་ཐིམ་དེ་ནི་ཆུ་ཁམས་མེ་ཡ་ཐིམ་སེ་ཅིག་ཡིན་ཀྱག། དེ་ནི་མ་ནི་ཆུ་ཙམ་ཞིག་ན་དེ་ནི་ཞལ་དང་པ་ཅི་ག་ཚང་མ་མ་ནི་སྐམས་ཏེ་མ་ནི་ཙམ་ཞིག་ཅི་ག་ཆ་ན་དེ་ནི་མ་ནི་འོ་དེ་ཚང་མ་དེ་ནི་མེ་ནང་ཐིམ་སེ་དེ་ནི་མཇུག་མ་བའི་ཀ་དེ་ནི་ང་ད་མེ་ཁམས་རླུང་སི་ནང་ཐིམ་སེ་དེ་ནི་ང་ད་འོ་ཟུག་ག་རང་ང་དེ་གཟུགས་པོའི་ཀ་ནི་ད་རེ་དབུགས་ད་རེ་ང་ད་ཕ་མའི་ཉིང་མཚམས་སྦྱར་ཟ་ནི་དེ་ཉིང་མཚམས་སྦྱར་ཟ་ནི་ཐོབ་དེ་ཡོང་ཀ་ནི་དེ་འཛོམས་ཀ་ནི་དེ་དེ་ནི་ཚེ་དབང་སྔན་མའི་དེ་ནི་ང་ད་རྣམ་ཤེས་ཙོགས་པོ་འོ་ད་དེ་ཀ་ནི་ང་ད་བིང་སྐྱོད་ད་ནོག། བིང་སྐྱོད་པ་སང་འོ་ཡི་འོ་ཡིན་ནོག་དག་ས་ང་ད་ཐིམ་རིམ་ཙོགས་པོ། འོ་ད་ཨི་ཟ་ནི་དེ་ནི་ང་ད་དག་ས་ང་ད་ཁུག་པ་ལྔ་ཐིམ་ཚུལ་དང་ཡེ་ཤེས་ལྔ་ཐིམ་ཚུལ་ཟེར་མཁན་ཅིག་ཡང་ཞུ་ཅེས་ཡོད་ཀྱག། ཁུག་པ་ལྔ་ཟེར་མཁན་ན་ལ་ཁུག་པ་ལྔ་དང་དེ་ནི་ང་ད་འོ་དེ་གྲོངས་སི་དུས་ལ་འོ་དེ་ཚང་མ་བིང་ངི་དུས་ལ་དེ་ནི་ང་ད་ཁ་ནས་ཧ་ཧུ་ཟེར་མཁན་འོ་ཟུག་ད་ཧ་རིང་མོ་ཕིང་མཁན་ཧུ་འོ་དེ་ཙོགས་ཡོད་ཀྱག། འོ་དེ་བ་དེ་ནི་ཁུག་པ་ལྔ་དང་དེ་ནི་ཨི་དེ་ཀ་ནི་ང་ད་ཡེ་ཤེས་ལྔ་འོ་ཀ་ཟུག་བ་ཆ་རེ་དེ་ཡོད་ནོག། དག་ས་ང་ད་དེ་ནི་ས་ཆུ་མེ་རླུང་ནམ་མཁའ་ཚང་ཀ་ལ་དེ་ནི་ང་ད་ཅི་ཡོད་ཀྱག་ཟེར་ན་ཁམས་ལྔ་ཡི་རང་བཞིན་ལ་དེ་ནི་ཡུམ་ལྔ་ཟེར་ཏེ་དེ་ནི་ཡུམ་དེ་ནི་ང་ད་ཅི་ཡོད་ཀྱག་ཟེར་ན་ཡུམ་དང་དེ་ནི་ང་ད་སངས་རྒྱས་སྤྱན་མ་འོ་དེ་ནི་ཡུམ་དེ་ནི་ང་ད་དེ་སྟིང་ནེ་མཱ་མ་ཀི། ཏེ་ནེ་ཡུམ་གོ་ཏེ་ནེ་ང་ཏང་གོས་དཀར་མོ་ཏེ་ནེ་ཡུམ་དམ་ཚིག་སྒྲོལ་མ། འོ་ཏེ་ཏེ་ནེ་ཡང་ཏང་ཅིག་ཅིག་ཡོད་ཀྱག་ལེ། ཏེ་ནེ་ཡུམ་དབྱིངས་ཕྱུག་མ། ཏེ་ནེ་ང་ཏང་ནམ་མཁའི་དབྱིངས་ཕྱུག་མ་ཟེར་ཡོད་ཀྱག་ཏེ་ལྔ་ཨིན་ནོག་ཧ་ལ། ཏེ་ན་ཙོགས་ལ་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ད་ཡེ་ཤེས་འོ་ཏེ་དག་ས་ཁུག་པ་ལྔ་དང་ཡེ་ཤེས་ལྔ་ཀ་ཟུག་ཨིན་ཏེ་ང་ཏང་སྟིང་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། དེ་རིང་འོ་ཨི་བོ་ཨིན་ནོག་ལེ། ད་ང་ཏང་ཨི་བོ་ཀ་ཏེ་ནེ་ང་ཏང་ཐིམ་རིམ་ཙོགས་པོ་ད་ང་ཏང་ཐིམ་ཤེས་ཙོགས་པོ་འོ་ད་རུང་ཨི་ཀ་ནེ་ཡང་ཁུག་པ་ལྔ་དང་ཡེ་ཤེས་ལྔ་འཆར་ཚུལ་པོ་ཡང་སྟིང་ནེ་ཡོང་ཅེས་ནོག། འོ་ཨི་ཙམ་ཞིག་ཨིན། ཇུ་ལེ།